ଆଜ୍ଞାଙ୍କର କମେଣ୍ଟ ବୋଲେ ଗୁଟେ ପ୍ରଶ୍ନଟେ ଥିଲା। ଆଜ୍ଞା ଗୋଟେ ପ୍ରଶ୍ନ ପଚାରିଥିଲେ। ହଏ। କାଁ ବୋଲିକରି? ଯେ କାଁ ବୋଲି ଜାଣିଛ? ହଁ। ରାମର ସମଧି କିଏ ବୋଲୁଥିଲେ? ରାମର ସମଧି କିଏ? ହଁ। ଇବା ରାମ ଲବ କୁଶ ବିହା ବର୍ବନ କରିଥିଲେ ନା ବା? ବାବୁରେ। ହଁ। ହେଲେ ଆଜି ରାମ ପହେଲା କାହାକେ, ସୀତାକେ ଛାଡ଼ି କରି ରାମକେ ତାର ମାନେ କିଏ ପହେଲା ବିହା ହେଇଥିଲା? ହେଲେ ରାମର ସମଧି କିଏ? ଏନ୍ତା ହିସାବେ ଟିକେ ଯିବାରକେ ପଡ଼ବା। ତ କାଣା ହେଇଛେ ଜାଣିଛୁ କା ପିଲା? ଆଚ୍ଛା, ରାମର ସମଧି କିଏ? ହଏ, ତାକର ନାଁ କାଣା ବୋଲଛନ୍? ଆଚ୍ଛା, ଆଚ୍ଛା। ଆଏ କେନି କହ। ବାବୁରେ, ତ କାଣା ହେଇଛେ? ଆହା, ଶୁଣ ଶୁଣ ସୁଜନ, ତୁମେ ପଚାରିଲ ଯାହା। ଆଚ୍ଛା ରେ କାଲିଅନ। ବାବୁରେ, ଆହା, ଶୁଣ ଶୁଣ ସୁଜନ, ତୁମେ ପଚାରିଲ ଯାହା। ଗୋଟି ଗୋଟି ବୁଝାଇବି, ଶୁଣିବ ଟି ତାହା। ଗୋଟି ଗୋଟି ବୁଝାଇବି, ଶୁଣିବ ଟି ତାହା। ତେଣୁକରି ବାବୁରେ, କାଣା ହେଇଛି ଜାଣିଛୁ କାଁ ପିଲା? ଆଜ୍ଞା, ଲକ୍ଷ୍ମଣଙ୍କ ସୁତା ଦେଖ ସୁଲୋଚନା ଜାଣ। ଲକ୍ଷ୍ମଣଙ୍କ ସୁତା ଜାଣ, ଏ ଦେଖ ସୁଲୋଚନା ଜାଣ। ଇନ୍ଦ୍ରଜିତ ବିବାହ କଲେ ଆଜ୍ଞା, ଶୁଣ ଦେଇ ମନ। ବାବୁରେ, ଲକ୍ଷ୍ମଣଙ୍କର ସୁତା ହେଲେ କିଏ? ସୁତା ବୋଲେ ଝିଅ। ତାର ମାନେ ଝିଅ କିଏ ହେଲେ? ସୁଲୋଚନା। ସୁଲୋଚନା। ସୁଲୋଚନାଙ୍କୁ କିଏ ବିହା ହେଇଥିଲା ପିଲା? କିଏ ବିହା ହେଇଥିଲେ? ଇନ୍ଦ୍ରଜିତ ବିହା ହେଇଥିଲେ। ଆଚ୍ଛା, ଆଚ୍ଛା। ହେଲେ ଇନ୍ଦ୍ରଜିତ କିଏ ହେଲେ? ବାବୁରେ, ଆଜ୍ଞା, ରାବଣଙ୍କ ପୁତ୍ର ଦେଖ ଇନ୍ଦ୍ରଜିତ ଜାଣ। ରାବଣଙ୍କ ପୁତ୍ର ଦେଖ ଇନ୍ଦ୍ରଜିତ ଜାଣ। ସୁଲୋଚନା ବିବାହ ହେଲେ, ଶୁଣ ଦେଇ ମନ। ଯେତେବେଲେ ଇନ୍ଦ୍ରଜିତ ବିବାହ ହେଇଛନ୍, ତ ରାମଙ୍କର, ତାର ମାନେ ଲକ୍ଷ୍ମଣଙ୍କର ଝିଅକେ କାଁ ବୋଲବେ ପିଲା? ବାବୁରେ, ଝାରି ବୋଲବେ। ଝାରି ବୋଲବେ ବୋଲେ ରାବଣକେ କାଁ ବୋଲବେ? ରାବଣକେ କାଁ ବୋଲବେ? ଆଚ୍ଛା, କାଣା ଝିଆରୀ ବୋଲୁଥିଲା? ଲକ୍ଷ୍ମଣଙ୍କର ତାକର ଝିଅର ନାଁ ହେଲା ସୁଲୋଚନା। ହଁ, ହଁ। ସୁଲୋଚନାକେ ଯଦି ଇନ୍ଦ୍ରଜିତ ବିବାହ ହେଲେ, ହଏ। ତ ସେନ ଇନ୍ଦ୍ରଜିତ ବୋଲେ ହେଲେ କିଏ? ରାବଣଙ୍କର ପୁତ୍ର। ରାମର ପୁଅ, ରାବଣର ପୁଅ। ରାବଣର ପୁଅ। ଆଚ୍ଛା, ଆଚ୍ଛା। ତ ସେନ ମାନ୍ୟରେ କାଣା ହେବା ସୁଲୋଚନା? ହାଁ? ସୁଲୋଚନା କାଣା ହେବେ? ବେଲେ କାହାର? ରାମଙ୍କର କାଣା ହେବେ? ବେଲେ ବଡ଼ି ଝି। ବଡ଼ି ଝି କେନ୍ତା ହେତେ ହୋ? ହେଁ? ଝିଆରୀ ନି ହନ୍, ତାମାନେ ତ ବଡ଼। ବଡ଼ି ଝି ହେବେ? ହଁ, ବଡ଼ି ଝି। ଜାରି ବୋଲି ଦଉଛେଁ, ବଡ଼ି ଝି ହେବେ। ତ ତେଣୁକରି ବାବୁରେ, ତ ସେନ ଇନ୍ଦ୍ରଜିତ କାଣା କରିଛନ୍, ବିହା ହେଇଛନ୍। ହେଲେ ରାବଣ ଏବଂ ରାମଚନ୍ଦ୍ର ଭଗବାନ କାଣା ହେବେ ମାନ୍ୟରେ? ସମଧି, ସମଧି। ଆଜ୍ଞା, ସମଧି ବୋଲେ ପୁରାଣରେ ଅଛେ ପ୍ରମାଣ। ସମଧି ବୋଲେ ପୁରାଣରେ ଅଛେ ପ୍ରମାଣ। ଏ ପଦକୁ ଭାବିଲେ ଖେ ଗଣେଶ୍ୱର ହୀନ। ତାପରେ ବାବୁରେ, ସେନ କାଣା ଅଛେ? ରାବଣ ତ ମରିଗଲା। ହେଲେ ତାପରେ କାଁ ବଏଲେ? ରାବଣ ମରିଗଲା। ହେ ତାର ଶୁଦ୍ଧ କ୍ରିୟା କିଏ କଲା ବଏଲେ? କିଏ କରିଦେଲା ବୁଝଛ? ତାକର ସବ୍ ବଂଶ ତ ତାର ମାନେ ମରିଗଲେ। ହେଲେ ଶୁଦ୍ଧ କ୍ରିୟା ତାର ମାନେ କିଏ କଲା? କିଏ କରିଥିଲା? ବାବୁରେ, ଆଜ୍ଞା, ସୁଲୋଚନା ତପ ବଲେ ରାମଙ୍କୁ ଯେ ଜାଣ। ବର ମାଗିଥିଲା ଆଜ୍ଞା, ଶୁଣ ଦେଇ ମନ। ସେନ କାଣା କରିଥିଲେ? କାଣା କରିଥିଲେ? ସୁଲୋଚନା ବର ମାଗିଥିଲେ। ହଁ, ହଁ। ରାମଚନ୍ଦ୍ର ଭଗବାନକୁ, ହଁ। ଯେତେ ଜାଣା ହେଲେ ବି ମୋର୍ ପତିକେ ମୁଇଁ ନି ହରେଇ ପାରେ ବଏଲେ। ଆଚ୍ଛା, ଆଚ୍ଛା। ତ ଯେତେବେଲେ ରାମଚନ୍ଦ୍ର ଭଗବାନ ତାର ମାନେ ଲକ୍ଷ୍ମଣ ମାରି ଦେଇଛନ୍, ଇନ୍ଦ୍ରଜିତ କାଣା ମରିଥିଲା? ନାଇଁ, ନାଇଁ। ମରିଥିଲା କେଁ? ନାଇଁ, ନାଇଁ, କେତେବେଲେ ନାଇଁ ମରି। ସେ ତ ମରି ଯାଇଥିଲା। ହେଲେ କାଣା କରିଥିଲେ ଜାଣିଛୁ କାଁ ପିଲା? ହଁ। ଆଜ୍ଞା, ବେନି ହସ୍ତ ମୁଣ୍ଡ ଜାଣ ପାଖରେ ଯେ ପୁଣ। ବେନି ହସ୍ତ ମୁଣ୍ଡ ଜାଣ ପାଖର ଯେ ପୁଣ। ସୁଲୋଚନା ରଖିଥିଲା ପୁରାଣେ ପ୍ରମାଣ। ତ ତେଣୁକରି ବାବୁରେ, ସେ ମୁଣ୍ଡଟା ଏବଂ ହସ୍ତଟା ଥିଲା। ଆଚ୍ଛା, ଆଚ୍ଛା। ଆରେ କେନ୍ ପୁତ୍ର ତାର ମାନେ କାଣା ଆସି ଜାଣିଛୁ କାଁ ପିଲା? ହଁ, ହଁ। ପୁତ୍ର ତ ନେଇ ଦେଲେନି, ତାର ମାନେ ଇ ସେ ଯେନ୍ ଶୁଦ୍ଧ କ୍ରିୟା କରସନ୍, ହଁ। ସେଟା ହେଇପାରେ? କେଭେ ନାଇଁ ହେଇପାରେ। କେତେବେଲେ ବି ନାଇଁ ହୁଏ। ବାବୁରେ, ହଁ। ହେଲେ ସେ ହସ୍ତ ଏବଂ ତାଙ୍କର ମୁଣ୍ଡଟା କାଣା ହେଇଥିଲା? କାଣା ହେଇଥିଲା? ବାବୁରେ, ବାବୁ। ଆଜ୍ଞା, ଯେତେବେଲେ ରାବଣ ହୋ ମରି ଗଲେ ଜାଣ, ଯେତେବେଲେ ରାବଣ ହୋ ମରି ଗଲେ ଜାଣ, ସେଇ ହସ୍ତ ମୁଖା ଅଗ୍ନି ଦେଲା ଯେତି ପୁଣ। ଯେତେବେଲେ ସେ ହସ୍ତ ଦେଇଛେ, ହଁ, ହଁ। ହେଲେ ସେ ବେନି ହସ୍ତ କାଣା ହେଲା, ସେ ମୁଣ୍ଡଟା? କାଣା ହେଇଛେ? ଆଜ୍ଞା, ବେନି ହସ୍ତ ମୁଣ୍ଡଟି ହୋ କୁ ଯେ ପୁଣ। ନିଆଁ ହସ୍ତେ ସରିଗଲା। ଶୁଣ ଦେଇ ମୋହନ। ବେନି ହସ୍ତ ମୁଣ୍ଡ ଆଜ୍ଞା ତୁମେ ହୋ ଯେ ଜାଣ। ସେ ବେନି ହସ୍ତ ଏବଂ ମୁଣ୍ଡ ସହିତ, ଆଚ୍ଛା, ତାର ମାନେ ଯେତେବେଳେ ରାବଣକେ ପୁଡ଼ଉଛନ୍, ହଁ। ସେଠାନେ ତାମନାମୀ ଭସ୍ମ ହେଇକରି ତାର ମାନେ ସେ ବି ଜଲିଗଲା। ଆଏ କି ନି କହ ପିଲା? ହଏ, ହଏ। ଆଜ୍ଞା, ପଦ୍ମକଳ୍ପ ରାମାୟଣେ ଅଛଇ ପ୍ରମାଣ। ପଦ୍ମକଳ୍ପ ରାମାୟଣେ ଅଛଇ ପ୍ରମାଣ। ଏ ପଦକୁ ଭାବି ଲେଖେ ଗଣେଶ ପରହୀନ। ଏ ହେ!